ເຈົ້າວ່າຊິເລີກກັນມື້ໃດ. ໄດ້ ໂອ້ຍ ພີ່ນ້ອງເອີຍ ສະບາຍດີອີກຮອບ ພີ່ນ້ອງ. ແມ່ບອກວ່າຢ່າເລີກລູກ ຊິເລີກເຮັດຫຍັງ. ຢູ່ເປັນຄອບເປັນຄົວໄດ້ກໍແຕ່ງແປງໃຫ້ມັນຖືກຕ້ອງ. ຕາມນັ້ນແຫຼະ ມື້ໃດຊິມາຜູກແຂນລະບາດນີ້? ຜູກແຂນບໍ? ກະນີ້ແຫຼະ ລໍຂາຍໝົງຂາຍໝູນີ້ແຫຼະ ເບິ່ງວ່າເຮົາຊິໄດ້ທຶນຂາຍໝູເທົ່າໃດເທົ່າໃດ ເພື່ອຊິໄດ້ຊື້ກັບເຂົ້າກັບປາໃຫ້ໝູ່ກິນນີ້ແຫຼະ ມື້ເນາະ. ຍັງບໍ່ໄດ້ມື້ໄດ້ເວັນ ເດືອນສອງນີ້ບໍ? ແຕ່ວ່າໄດ້ແລ້ວ ໄດ້ມື້ໄດ້ເວັນນັ້ນ ແຕ່ວ່າ ຍັງອຸບອິບບໍ? ໄດ້ມື້ໄດ້ເວັນໄດ້ເດືອນແລ້ວ. ເຖົ້າແມ່ບອກວ່າໃຫ້ແຕ່ງ ໃຫ້ຜູກ ເອີຍ ໃຫ້ແຕ່ງ ໃຫ້ຜູກແຂນເດືອນສອງນະພີ່ນ້ອງ ເດືອນສອງ ເດືອນສອງ ແຕ່ວ່າ ເດືອນແຫ່ງຄວາມລັກເນາະ. ແຕ່ວ່ານາງຫັ້ນຢາກຜູກເດືອນສີ່ ນາງວ່າຢາກຜູກເດືອນສີ່ ເພາະວ່າຊິລໍແບບວ່າຫາກັບຂອງຢູ່ຂອງກິນ ໃຫ້ ຊິວ່າລໍໃຫ້ລູກອອກກ່ອນເນາະ ລໍຄ່ອຍຜູກ. ຈັ່ງຊັ້ນແຫຼະ. ເພາະວ່າທີ່ຖາມຕົວນີ້ກໍເພາະວ່າມີ FC ຖາມມານະ. ກໍເລີຍຊິເລື່ອນໄປເປັນເດືອນສີ່ຊະ ເພາະນາງຕອນແລກເວົ້າກັນຄືວ່າເດືອນສອງນີ້ແຫຼະ ເວົ້າກັນນະ. ເວົ້າກັນໄວ້ວ່າດຽວໃດກໍຊິຜູກເດືອນສອງ ເດືອນສອງເນາະ. ລໍຂາຍໝູຂາຍໝູອອກ ກໍຜູກໃຫ້ມັນແລ້ວມັນທົ່ວ ລໍໝູຊຸດນີ້ອອກກ່ອນ ເນາະ ກໍຜູກໃຫ້ມັນແລ້ວມັນທົ່ວຊະ ເພາະວ່າ ຊິລໍລົງມາແລ້ວເນາະ. ຜູກມັນແລ້ວມັນທົ່ວ ເພາະວ່າມາກໍ 2 ປີແລ້ວນະ. ກໍບໍ່ຕ້ອງຈັດຫຍັງ ກໍເຮັດໃຫ້ມັນແລ້ວ ຜູກແລ້ວ ດຽວນີ້ດຽວຄອງ ແລ້ວກໍເອົາລູກເອົາເຕົ້າແລ້ວ ເພື່ອຂ້ອຍນຳ ແຕ່ວ່າມີຜົວ ເຮັດກໍເຮັດເພື່ອຂ້ອຍນຳ. ຊັ້ນກໍເອົາແຝດເລີຍຊະເນາະ. ເອີ້ນຊື່ເອົາບໍ່ ບັດຍາມເຮັດນະ ຄື ມີສ່ຽວ ມີສ່ຽວເນາະ. ເຕະເຂົາປວດຫົວ ເຕະເຂົາ ເອົາອີກແລ້ວນະ ເພື່ອນເຈົ້າສາວງາມໃດນ້ອຍ. ເຈົ້າໄດ້ຕຽມຊຸດຕຽມຫຍັງແລ້ວແມ່ສ່ຽວ? ເພື່ອນເຈົ້າສາວຕັດຊຸດໄປເລີຍ. ຖ້າແມ່ບອກວ່າ ຖ້າຊຸມໂຕຈັດກະງ່າຍຢູ່ດອກ ເພາະວ່າໝູ່ພວກໂຕກະຫຼາຍ ເພິ່ນວ່າ ຄັນຈັດກະ ໝູ່ພວກຫຼາຍຢູ່ ເຮັດເປັນຄອນເທັນແດ່ເນາະ ເຮົາກໍຢູທູບເບີທັງນັ້ນ ແຫ່ມາຈາກປາກຊ່ອງລົງມາ ຍ່າງນະ ຕ້ອງຍ່າງ ຕ້ອງມີຄວາມອົດທົນວ່າຊິ ນັ້ນແຫຼະໄດ້ເຮີຍ ມີຄວາມອົດທົນສ່ຳໃດ ຄວາມພະຍາຍາມສ່ຳໃດ ທີ່ຈະມາຢູ່ກັບກະເທີຍ. ແຫ່ແຕ່ປາກຊ່ອງ ເຮົາຊິບໍ່ຕື່ນຕັ້ງແຕ່ທ່ຽງຄືນ ຜູ້ໄປເດີນມາ ມາແຫ່ເລີຍ. ວ່າຊິມີຄວາມອົດທົນສ່ຳໃດ ເນາະ ທີ່ຈະເຂົ້າມາຢູ່ໃນຊີວິດຂອງຜີ ເພື່ອນ ທີ່ເພື່ອນ ໂອ້ຍ ເພື່ອຊິໄດ້ເມຍເປັນຜູ້ລືສີ ບໍ່ໄດ້ຂາຍ ໂດຍ ຕ້ອງຕາມໄປຫາຕາມປ່າຕາມດົງໄດ້ ເພື່ອຊິພໍ້ຜູ້ລືສີ. ແກເອົາມາເຈີກັນໄດ້ຈັ່ງໃດເນາະ? ຈາກທີ່ແບບວ່າເບິ່ງກັນໃນທາງຢູທູບ ຈັ່ງຊີ້ນະ ເວົ້າເລີ່ມແລກເປັນຈັ່ງໃດ ເລີ່ມແລກ ເລີ່ມແລກ ເບິ່ງກັນ ຕິດຕາມກັນຈັ່ງຊີ້ນະ ຊຸມເຮົາ ຄືຂ້ອຍກໍຄອມເມັນຊຸມຊ່ອງແຕ່ລະຊ່ອງຄືກັນ ຂ້ອຍກໍຄອມເມັນຊ່ອງແບບນີ້ແຫຼະ ຊຸມເຈ ເຈົ້າເປັນຄົນທັກມາ ເປັນ FC ທົ່ວໄປ ຂ້ອຍນີ້ແຫຼະທັກ ຂໍເຟສບໍ່? ຂ້ອຍກໍເຂົ້າໄປເອົາເຟສເພິ່ນໃນນັ້ນແຫຼະ ໜ້າໂປຣໄຟລ໌ບໍ່? ໃນໜ້າປົກຢູທູບ ເອົາຄົນມາສົນໃຈ ພະຍາຍາມຄົ້ນຫາເລີຍ ກໍເລີຍທັກມາເພາະສຽງ ເຮົາກໍເລີຍທັກມາມື້ ບັດນີ້ຄຸຍກັນດົນບໍ່ ກ່ອນຊິໄດ້ມາບັດນີ້? ກໍປະມານບໍ່ເຖິງເດືອນຊ້ຳ ແຕ່ລົມກັນໃນໂທລະສັບມາຫາກັນນີ້ນະ ແມ່ນ ສະເພາະຈະມາໃນນາມ FC ເປັນຜົວຊ້ຳເນາະ. ຕອນແລກຂ້ອຍທັກມານາງກໍບອກວ່າ ສາຍນິ່ງແນ່ນບໍ່? ຂ້ອຍບອກວ່າ ຂ້ອຍເປັນ FC ເຈົ້າເດີ ຂ້ອຍມີເລື່ອງຊິປຶກສາ ຂ້ອຍວ່າຈັ່ງຊີ້ແຫຼະ ຂ້ອຍຢາກເປີດຊ່ອງຢູທູບ ຂ້ອຍຂໍປຶກສາເຈົ້າໄດ້ບໍ່? ເຮົາວ່າຈັ່ງຊີ້ແຫຼະ ເຮົາກໍບໍ່ຄິດວ່າຊິ ເວົ້າຕົງໆມາເລີຍເນາະ ບັດນີ້ເຮົາຊິມາເລີຍ ເຮົາກໍເລີຍ ບັດນີ້ນາງກໍຄຸຍໄດ໋ ນາງກໍຕອນແລກນັ້ນ ຕອນແລກເຮົາວ່ານາງຊິຕອບເຮົາໄວບໍ່ ເຮົາກໍທັກມາ ບັດນີ້ນາງກໍຕອບໂລດ ແກ່ງ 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 ຕອບກັບໄປ ເຮົາກໍເລີຍ ນາງກໍຄັນ ເປີດບໍລິສັດມາໃໝ່ ເຮົາກໍເລີຍຈູ່ໂຈມຖາມເລີຍ ເຮົາບອກ ເຈົ້າມີແຟນແລ້ວບໍ່? ວ່າຈັ່ງຊີ້ແຫຼະ ເຮົາບອກ ເຮົາກໍເລີຍລຸກຈີບນາງເລີຍມື້ນັ້ນນະ ກໍຄຸຍກັນມາເລີຍ ຄຸຍກັນຮອດເດືອນ ເຮົາກໍເລີຍ ແມ່ນ ບັດນີ້ມາ ຫຼັງຈາກທີ່ຂ້ອຍທັກຫານາງນັ້ນສອງສາມມື້ແລ້ວ ຂ້ອຍກໍເລີຍໂທກັບຫາແມ່ຂ້ອຍເລີຍ ຂ້ອຍບອກວ່າ ຂ້ອຍກໍເລີຍເອົາເບີແມ່ຂ້ອຍນີ້ໃຫ້ນາງ ໃຫ້ນາງນັ້ນໂທຫາແມ່ຂ້ອຍ ເອົາເບີນາງນະ ໂທຫາແມ່ຂ້ອຍ ແລ້ວໃຫ້ແມ່ຂ້ອຍຫັ້ນໂທຂຶ້ນມາຫານາງຈັ່ງຊີ້ນະ ກໍເລີຍ ແບບຊັດເຈນເລີຍເນາະ ແບບຊັດເຈນເລີຍ ໃຫ້ທັງນັ້ນຮູ້ ທັງນີ້ກໍຮູ້ນະ ຈິງ ແບບວ່າຄຸຍກັນແບບເປັນງານເປັນການເດ້ ເພາະວ່າຕົກລົງວ່າ ຂ້ອຍກໍຊິລົງບ້ານຢູ່ ຂ້ອຍຊິໄປຫາໄປຫຼິ້ນເດີນະ ຈັກວ່າອີ່ຫຍັງ ນາງກໍເວົ້າ ນາງກໍວ່າຢ້ານເຮົາມາອີ່ຫຍັງອີ່ຫຍັງບໍ່ ນາງກໍ ຄືໃຄຢູ່ ມັນກໍຊັດເຈນ ມັນກໍເວົ້ານາງຊິນະ ມັນຊັດເຈນ ນາງກໍເລີຍບອກວ່າຖ້າຊິມາກໍຄືໃຫ້ບອກທາງຝັ່ງພຸ້ນອີ່ຫຍັງ ຄຸຍກັນ ນາງກໍເລີຍໃຫ້ນາງຄຸຍກັນກັບທາງແມ່ ທາງແມ່ກໍເລີຍບອກວ່າ ແລ້ວແຕ່ລູກເດີອັນນີ້ ຖ້າລູກມັກຮັກກັນ ເພິ່ນວ່າ ຄັນບໍ່ເຊື່ອ ນາງຊິກໍຢາກຮູ້ທາງຝ່າຍເຈົ້າວ່າມີໃຜຮູ້ບໍ່ ເຈົ້າມາເນາະ ມາຊິຮັບໄດ້ບໍ່ຫັ້ນນະເນາະ ເຈົ້າຊິບໍ່ຈັກ ເນາະ ເຮົາກະ ໂຕເຮົາກະຄິດແລ້ວວ່າ ເຮົາມາທາງນີ້ຈັກຊິເປັນຈັ່ງໃດເນາະ ມາກັນ ເອີຍ ຄອບຄົວ ງານແຕ່ງກະເທີຍຊິດັງເນາະ ດັງແນ່ນອນເວີຍ ຊຸມເຈົ້າຕຽມຊຸດງາມໆເດີ ຄົນມາແຕ່ງງານກັບລືສີ ເວົ້າກໍເວົ້າແຫຼະ ບໍ່ໄດ້ຄິດວ່າຊິມາຈົນມາຮອດເນາະ ມື້ນີ້ໄດ້ ເວົ້າອີ່ຫຼີ ຈົນເຂົາໝູ່ໃນກຸ່ມນະ ຈາກເຂົານາງຄຳ ເຂົາໃນກຸ່ມເຂົາຍັງວ່າ ແມ່ນບໍ່ ເຈົ້າລະມາດ້ວຍບໍ່ຄວາມຈິງໃຈແນ່ນອນ ຫຍັງປະມານນີ້ ອີ່ຫຼີ ເຮົາ ເຮົາ ໃຜກໍຕ້ອງຄິດເນາະ ໃຜກໍຕ້ອງຄິດ ຜົວທັງທີນະ ເຂົາຄິດ ແມ່ນ ແມ່ນ ແຕ່ກະເຂົ້າໃຈຢູ່ ບາງຄົນເຂົາກະຢ້ານເຂົາມາແບບວ່າ ບອກຫຼອກຈັ່ງຊີ້ເນາະ ເວົ້າອີ່ຫຼີ ຊຸມຂ້ອຍເຂົ້າຫາກັນນີ້ຄືບໍ່ ເລື່ອງເງິນບໍ່ກ່ຽວເລີຍເດ້ພີ່ນ້ອງ ອີ່ຫຼີ ເວົ້າ ຂ້ອຍ ມີກໍໄດ້ໃຊ້ນຳກັນ ມີກໍໄດ້ໃຊ້ນຳກັນ ຫານຳກັນ ເວົ້າອີ່ຫຼີ ແບບວ່າບໍ່ໄດ້ມາແບບ ນາງໃຫ້ເງິນເຮົາມາຈັ່ງຊີ້ ເຮົາມາບໍ່ ບໍ່ພໍໃຊ້ແລ້ວກໍໜີ ອັນທີ່ເຮົາບໍ່ໄດ້ຄິດແນວນັ້ນເນາະ ເຮົາບໍ່ໄດ້ຄິດແນວນັ້ນ ເພາະວ່າເລີ່ມຕົ້ນແຕ່ແລກເຮົາມາ ເຮົາກໍຄິດຢູ່ແລ້ວ ຖ້າສົມມຸດວ່າເຮົາເຂົ້າມາຫາຊຸມເຈົ້າ ແມ່ນບໍ່ ຊຸມເຈົ້າກໍເປັນຢູທູບເບີ ຖ່າຍໂພງຖ່າຍຄລິບ ຄົນມັນກໍຊິມີຜົນຕາມມານູ້ນນີ້ນັ້ນ ເຮົາ ຖ້າເຮົາມາໂດຍບໍ່ຊື່ຕົງ ແມ່ນ ແມ່ນ ຜົນຕາມມາເຮົາຊິເປັນແນວໃດ ບັດນີ້ຂ້ອຍ ໝູ່ຊີ້ແຈງນູ້ນນີ້ນັ້ນ ເຂົ້າມານັ້ນ ເຂົາຜົນເສຍຫາຍແມ່ນເຈົ້າ ຂ້ອຍກໍ ແມ່ນ ຂ້ອຍກໍຄິດໃສ່ໂຕຂ້ອຍເອງວ່າ ວັນໜຶ່ງ ຖ້າແມ່ນວ່າເຮົາມາແບບ ດ້ວຍແບບວ່າ ເຮົາຊິມາແບບ ຈິງໃຈ ເລ່ນໆ ຫົວກັບເຂົາຈັ່ງຊີ້ນະ ແລ້ວມັນຊິມີຜົນເສຍທາງຂ້ອຍ ແລ້ວກໍຮອດຄອບຄົວຂ້ອຍ ແມ່ຂ້ອຍ ແມ່ນບໍ່ແຫຼະ ແມ່ນ ເຮົາກໍຕ້ອງຊັດເຈນທຸກຢ່າງ ເຮົາກໍຄືແບບຄຸຍທຸກຢ່າງເລີຍ ແມ່ນ ມາ ແມ່ນ ຖືກ ທຸກຄົນທີ່ຈະເຂົ້າມາຫາຢູທູບເບີນີ້ກໍຕ້ອງຄິດມາແຫຼະເນາະ ແມ່ນ ຕ້ອງ ຮອບຄອບແລ້ວ ເຮົາຕ້ອງຄິດ ບໍ່ແມ່ນ ຜົນຕາມມາມັນຊິຫຍັງຊິຕາມມາ ຂະໜາດຊິ ເພາະວ່າມັນມີມາຢູ່ແລ້ວ ຂະໜາດເຮົາເຂົ້າມາດ້ວຍແບບວ່າ ມາດ້ວຍໃຈກໍຍັງມີຫັ້ນນະເນາະ ແມ່ນ ຄົນຊິເວົ້ານູ້ນນີ້ນັ້ນ ຄົນຊິແບບວ່າເຮົານັ້ນ ມັນມີຢູ່ແລ້ວ ເຮົາກໍເລີຍແບບ ຈັກເຮົາຊິປິດບັງໄວ້ເພື່ອຫຍັງເນາະ ຖ້າເມື່ອວ່າເຮົາຊິມາຢູ່ໃຊ້ຊີວິດນຳກັນ ຢູ່ນຳກັນນັ້ນແຫຼະ ພໍດີເຖົ້າແມ່ບອກວ່າ ແລ້ວແຕ່ລູກ ຖ້າ ຮັກກັນກໍຮັກກັນກໍສ້າງນຳກັນ ຄົນເຮົາ ແຕ່ວ່າແມ່ຂອງ ເຖົ້າແມ່ຂອງບ່າວລີໂອນີ້ກໍຄືແບບວ່າເພິ່ນບອກວ່າ ຄືບອກຜູກແບບວ່າຜູກແຂນ ວັນທີ 2 ເລີຍ ເພິ່ນວ່າເດືອນ 2 ເປັນເພດໃດ ກໍເຂົາກໍເລີຍບອກວ່າ ຂໍເລື່ອນໄປກ່ອນຈັ່ງຊີ້ນະ ຊິລໍປ່ອຍມົງປ່ອຍໝູອອກຫຍັງມັນຈັ່ງຊີ້ນະ ເຂົາເຈົ້າ ເພາະເນາະ ເພາະວ່າງານເທື່ອໜຶ່ງມັນກໍໃຊ້ງົບເນາະ ແມ່ນ ບໍ່ວ່າງານນ້ອຍງານໃຫຍ່ ນ້ອຍໃຫຍ່ກໍໃຊ້ງົບ ເຮົາ ແຕ່ວ່າພູດເຖິງ ເຮົາກໍບໍ່ໄດ້ຢາກຈັດໃຫຍ່ ຈະໄດ້ເງິນມັນຄືນແລ້ວບໍ່ ຊິມາໃສ່ລົງຊອມໃຫ້ ເຮົາບໍ່ໄດ້ຢາກຈັດໃຫຍ່ໂຕດອກ ແຕ່ວ່າເຮົາ ເຮັດໃຫ້ມັນແລ້ວ ກິນແຕ່ ຖ້າໝູ່ພວກມາເນາະ ມັນກໍຊິມາລຳມາກ່ອຍ ມັນກໍຊິເປັນໝົດເລີຍເນາະ ມັນກໍໝູ່ພວກມັນກໍ ແລ້ວເຮົາກໍໃນເມື່ອຕົກລົງຢູ່ນຳກັນແລ້ວ ເຮົາກໍເຮັດ ເປັນອຳມາລາ ເຮັດໄປເນາະ ເຮັດໃນທາງທີ່ດີ ຄິດວ່າມັນດີທີ່ສຸດແລ້ວ ປະມານນີ້ ທີ່ວ່າອະນາຄົດເຮົາກໍມອງບໍ່ເຫັນເນາະ ແຕ່ວ່າເຮົາກໍທຳ ແມ່ນໆ ຖ້າເຮັດມື້ນີ້ໃຫ້ມັນດີແລ້ວກໍ ແມ່ນ ຖາມວ່າມາຢູ່ນີ້ມີຄວາມສຸກບໍ່? ກໍມີຄວາມສຸກແຫຼະເນາະພີ່ນ້ອງ ໝູ່ເພື່ອນ ໝູ່ເພື່ອນອີ່ຫຍັງກໍແຮັບປີເບິດຊຸຢ່າງຫັ້ນນະ. ກໍເຮັດວັນນີ້ໃຫ້ດີທີ່ສຸດແຫຼະເນາະ ອະນາຄົດເຮົາມອງບໍ່ເຫັນ. ແຕ່ກໍບໍ່ແມ່ນວ່າເຮົາຊິມາຄິດຢາກຜູກເດ້ພີ່ນ້ອງ ເຮົາຄິດມາເຫິງແຫຼະ ພຽງແຕ່ວ່າເຮົາລໍຈັງຫວະ ລໍອີ່ຫຍັງ ລໍຈັງຫວະ ລໍໃຫ້ມັນທຸກຢ່າງລົງຕົວ ແມ່ນ ລົງຕົວ ລໍໃຫ້ຫຼາຍຢ່າງມັນລົງຕົວກ່ອນ. ກໍເລີຍ ອີ່ຫຍັງກໍຢ່າເນາະ ຄວາມຊັດເຈນຄືຢືນໜຶ່ງກ່ອນນະຄະ. ເພາະວ່າມີ FC ຫຼາຍຄົນເພິ່ນກໍຖາມມາຢູ່ວ່າ ຜູກວັນໄຫນກໍບອກດ້ວຍນະເຈສີ. ຄືຊິຄືຄົນຊ່ອຍຫຼາຍດອກ FC ຊ່ອຍ. ພຸ້ນແຫຼະ ເຮົາກໍໄປແຫ່ແຕ່ຜູ້ຫົວບ້ານ ຜູ້ເຂົາເວົ້າອັນກໍໄດ້. ເອີຍ ຢ່າບໍ່ໄດ້ກັບວິທະຍຸນ້ອຍອັນໜຶ່ງເດ້ເຮີ້ຍ. ຫວາຍເຮີ້ຍ ລະດັບ ມີການສະປອນເຊີນ້ຳແຂງ ສະປອນເຊີນ້ຳ ກໍຄືຊິເບິດຄືນຢູ່ດອກພີ່ນ້ອງ. ຈ້າ ຈ້າ ດ້ວຍຄວາມຍິນດີນະຄະ. ຄ່ະ. ໄດ້ ເທົ່າແມ່ຊຽງ ສຸດທ້າຍກໍລົງເອີຍດ້ວຍ ຫາລາຍໄດ້ໄວ້ກ່ອນ ຫາລາຍໄດ້ ຫາສະປອນເຊີ ຫາສະປອນເຊີໄວ້. ໃນຖານະໝູ່ພວກອັນເດີນສາຍຢູທູບມາ ກໍດ້ວຍຄວາມຍິນດີນະຈ້າ ດ້ວຍຄວາມຍິນດີ. ຄັນເວົ້າເລື່ອງ ເວົ້າຕັ້ງແຕ່ເລີ່ມແລກ ຄວາມສຸກໝູ່ ຄວາມສຸກເຮົາເນາະ ວ່າຢາກເຫັນມື້ນັ້ນເດ້ ເນາະ. ເວົ້າຕັ້ງແຕ່ເລີ່ມແລກກັນພີ່ນ້ອງ ບໍ່ແມ່ນວ່າຂ້ອຍຊິເພິ່ງມາ ສີຢ່າງດີເລີຍ ບໍ່ແມ່ນວ່າຂ້ອຍຊິເພິ່ງມາຕິດຕາມຊຸມນາງໃດ ຂ້ອຍຕິດຕາມນາງມາດົນລະ ມາເຫິງລະພີ່ນ້ອງ. ຊຸມເພິ່ນນີ້ຂ້ອຍກໍເບິ່ງ ເກົ່າໆມາແຕ່ດົນເລີຍເນາະ. ຊ່ອງເພິ່ນນີ້ຂ້ອຍຄອມເມັນບ່ອຍໆອີ່ຫຼີ ຊ່ອງເພິ່ນນະ. ແຕ່ກ່ອນຂ້ອຍເຮັດງານຢູ່ໄທ ຂ້ອຍຄອມເມັນ ເວົ້າກໍເວົ້າໄດ້ ຄົນທີ່ບອກວ່າເຮັດງານມາເມື່ອຍໆຈັ່ງຊີ້ ແບບວ່າຄຽດ ແລ້ວມາເບິ່ງຊຸມນາງນີ້ ຂ້ອຍຄົນໜຶ່ງ. ເຮັດງານມາເມື່ອຍໆນະ ນີ້ຍອມຮັບໄດ້. ບາງເທື່ອເຮັດງານແບບຄຽດເນາະ ເຮັດຢູ່ໃນທີ່ທຳງານມາ ມາເບິ່ງນີ້ ແບບຂ້ອຍກໍຫົວນຳຊຸມເພິ່ນໄດ໋. ຄລິບຊຸມເພິ່ນນະ ກ່ອນໜ້ານັ້ນເນາະ ອັນໃນກຸ່ມກໍສີ່ຜີ ສາມຜີ ສີ່ຜີ ສີ່ ເພິ່ນສາແຕ່ກໍ ສີ່ຄົນ ຕອນນັ້ນມັນກໍລົງໂຕກັນນັ້ນເດ້. ເວລາເພິ່ນເຮັດຫຍັງນີ້ ລວມໂຕກັນ ມ່ວນ ເວລາເພິ່ນເຮັດຫຍັງນະ ເຮັດຫຍັງມັນກໍມ່ວນ ກໍເປັນຕາເບິ່ງ. ເອັຟຊີຫຼາຍຄົນກໍຍັງຄິດເຖິງອັນພາບ ພາບເກົ່າເນາະ ຍັງເບິ່ງຄລິບເກົ່າໆ. ແຕ່ກໍວ່າເທົ່າວ່າເຖາະພີ່ນ້ອງ ເພາະວ່າແຕ່ກ່ອນນະ ເຮັດຢູທູບນີ້ມັນກະເນາະ ຄາຍກວ່າປັດຈຸບັນພີ່ນ້ອງ. ມັນເນາະ ຕອນເຮົາເຮັດໃໝ່ໆ ຕອນສະໄໝອັນ ມັນໂຄວິດ ໂຄວິດນະ ບາດນີ້ເຂົາໄປໃສບໍ່ໄດ້ ບໍ່ໄດ້ອອກນອກໄດ້ ແຕ່ວ່ານອນເບິ່ງຢູທູບ ບັດລາຍໄດ້ເຮົາກໍໂອເຄແດ່ ເນາະ. ຊຸມື້ນີ້ກໍ ໂອ້ຍ ພີ່ນ້ອງເອີຍ ຄັນບໍ່ອົດບໍ່ອອມກໍຍາກ. ແມ່ນ ຕ້ອງໄດ້ສູ້ຊົນ. ຫຼາຍຄົນກໍອຳລາປີໃໝ່ແລ້ວ ລະວັງຕົວດ້ວຍນະ ດຽວນັ້ນຈ້າເນາະ ມັນກໍ ຄ່າຄອງຊີບມັນແພງອັນນີ້ ຄິດ ຍັງຄິດ ຍັງຄິດ ວ່າຊິເວົ້າອີ່ຫຍັງນັ້ນ ນັ້ນເດ. ຄິດເວົ້າແລ້ວມັນບໍ່ໄດ້ກ່ຽວກັບອັນຫຍັງດອກ ເລື່ອງປີບໍ? ມັນກ່ຽວກັບສະຕິ. ອັນໃດກໍສະຕິນີ້ກ່ອນ. ຖືກຕ້ອງແລ້ວ ຄົນເຮົາຕ້ອງຢູ່ກັບສະຕິ ຢູ່ ບໍ່ໄດ້ ຈິງ ຢູ່ຕາມຫຼັກເຫດຫຼັກຜົນຈິງໆ. ບໍ່ໄດ້ຄິດວ່າຊິໄດ້ ແບບວ່າບໍ່ໄດ້ຄິດວ່າຊິໄດ້ມາແບບ ຄິດວ່າຕົວເອງຄືຊິແບບເຮັດງານຢູ່ກຸງເທບແບບເລື້ອຍໆຈັ່ງຊີ້ນະ. ຄິດນະ ແຕ່ກ່ອນນະ ບໍ່ໄດ້ຄິດວ່າຊິ ຂ້ອຍເວົ້າ ມາຢູ່ໃນຈຸດນີ້ນະ. ຄັນຊິເວົ້າກັບຜ່ານເລື່ອງແບບວ່າຄວາມຮັກກັບມາຫຼາຍ ແລ້ວກໍຜິດຫວັງກໍຫຼາຍ ຈົນເວົ້າກັບແມ່ໄດ້ແບບ ແມ່ ຂ້ອຍຊິຢູ່ຜູ້ດຽວ ຖ້າວັນໜຶ່ງບໍ່ມີໃຜກໍຄືຂ້ອຍຊິຢູ່ຜູ້ດຽວ. ແມ່ກໍເລີຍບອກວ່າ ບັດເຖົ້າແກ່ໄປແລ້ວໃຜຊິລ້ຽງ ເພິ່ນວ່າ. ກໍຍັງບໍ່ຄິດວ່າຊິໄດ້ ມັນບໍ່ແນ່ບໍ່ນອນ ມັນກໍຊິມີຄອບຄົວ ແລ້ວກໍມີລູກມີເຕົ້ານີ້ ສະໄໝນີ້ເລີຍເນາະ. ແມ່ນ. ໂອ້ຍ ກວ່າຊິມາຮອດ ທຸກມື້ນີ້ກໍບໍ່ໄດ້ກາຣັນຕີວ່າເຂົາຊິລ້ຽງເຮົາດອກ. ບໍ່ໄດ້ເປັນຝັງ ສິ່ງນັ້ນກໍຕ້ອງເພິ່ງເຈົ້າຂອງໃຫ້ໄດ້. ແມ່ນ ສະໄໝນີ້ມີລູກມີເຕົ້າກໍບໍ່ໄດ້ກາຣັນຕີ ບໍ່ໄດ້ກາຣັນຕີວ່າເຂົາຈະຕ້ອງເບິ່ງເຮົາ. ແມ່ນໆ ອັນນີ້ ກາຣັນຕີບໍ່ໄດ້ ມີແຕ່ເຮັດສ້າງໃຫ້ເຈົ້າຂອງ. ສຸດທ້າຍແລ້ວກັນ ຂອບຄຸນເດີ ເອັຟຊີ ທີ່ ສະໜັບສະໜູນ ສະໜັບສະໜູນ ຄອຍຊັບພອດ ແລ້ວກໍທີ່ຍັງຮັກແພງພວກນາງໃນກຸ່ມນີ້ເນາະ. ແມ່ນ. ຂອບຄຸນຫຼາຍໆ ຂໍໃຫ້ລ່ຳໃຫ້ລວຍກັນທຸກຄົນເດີພີ່ນ້ອງ. ຊິຈົບແລ້ວບໍ່? ຈົບແລ້ວ. ພໍແລ້ວ. ມີຄຳຖາມຕໍ່ບໍ່? ພໍແລ້ວ. ມີຢູ່ເວລາ ພີ່ນ້ອງจ๋າ ປີໃໝ່ແລ້ວນະຈ້າເນາະ ປີໃໝ່ໃກ້ເຂົ້າມາແລ້ວ. ອວຍພອນປີໃໝ່. ມາ ພໍ່ລືສີຊິໃຫ້ພອນ. ພໍ່ລືສີ ພໍ່ລືສີຫວາ ພໍ່ລືສີຫວາ. ໄປ ໃຫ້ພອນ ສີໃສ່ພອນ. ສາທຸເດີ ປີໃໝ່ມາຮອດແລ້ວ ຮອດແລ້ວ. ຂໍໃຫ້ໄດ້ໜ່ວຍແກ້ວອັນປະເສີດມົງຄົນ ໃນສາກົນຄົນລືຊື່ສຽງດັງປ່ຽງ. ຄົນທັງເມືອງຢ່າທຽມໄດ້ ໃຫ້ມີຫຼາຍເລີດເພິ່ນ ເງິນໃຫ້ມີ 100 ລ້ານບາດ ໃຫ້ມີ 100 ລ້ານແສນກັນແມ່ກະໄດ. ຂໍໃຫ້ເປັນຜູ້ມັ່ງຄັ່ງຍອງນາງມະໂນ ເຮັດບຸນຍາມໃດກໍຂໍໃຫ້ບຸນເກີດເປັນກຸສົນ ອາຍຸ ວັນໂນ ສຸຂັງພະລັງ ລ່ຳໆລວຍໆ ທີ່ສຳຄັນຂໍໃຫ້ສຸຂະພາບແຂງແຮງເບິດສູ່ຜູ້ສູ່ຄົນເດີເຈົ້າ. ຖືກຫວຍລວຍເບີເດີ ຂໍໃຫ້ປັງໆ ປັງໆ ເຮັງໆໆໆກັນທຸກຄົນເດີພີ່ນ້ອງເດີ ສຸຂະພາບ ແຂງແຮງ. ເຂົ້າມາໃຜກົດໄລຂໍໃຫ້ເຮັງໆ ປັງໆ ພີ່ນ້ອງຈ້າ ສຸຂະພາບແຂງແຮງຕະຫຼອດປີ ແລະ ຕະຫຼອດໄປເດີພີ່ນ້ອງເດີ. ໃຜແຊກໍໃຫ້ໄດ້ຜົວນ້ອຍເມຍນ້ອຍ. ໄປລະພີ່ນ້ອງ. ໄປແລ້ວບໍ່ເຮີ້ຍ? ສະບາຍດີຈ້າ. ເສີມ ເສີມ ເສີມ.